पुणी आसी जाइए मु आपण को एक नूतन खबर जणायापाई बा शुणायापाई। आज खबर आपण मैंने जानी गत 2 दिन हम आमर ओडिशा रे विधानसभा शीत अधिवेशन शेष हो सारी। सबुठारु रोमांचकर कथा हूँ ये अधिवेशन रे विधायक जो मासिक भत्ता बढ़ावाई सर्वदलीय विधायक माने कौन सी वाद विवाद न करिकी समस्त एक राय देथिले तांकर मासिक भत्ता बढ़ा जाऊ एवं यह मध्य हैला आमे जानिबा पूर्व केते जन विधायक भत्ता पाउथिले आउ आगामी दिन में केते पाइबे। पूर्व जन विधायक मासिक भत्ता थिला तांकर 35,000 वर्तमान हैला तांकर 90,000 एवं तांकर थिला निर्वाचन मंडली जो गस्त करछन्ति विधायक तांकर मासिक थिला 20,000 वर्तमान हो गला 75,000। कमिटी बैठक रे तांकर थिला 1500 वर्तमान हो गला 3,000। राज्य बाहर गस्त थिला विधायक मानकर ए थिला 2,000 वर्तमान हो गला 10,000। मासिक जानवाहन जोटा कि से जाऊे आमर निर्वाचन मंडली की जाऊे कि जो जाऊे आमर विधानसभा को जाऊे से मासिक जानवाहन थिला तांकर 15,000 वर्तमान हो गला 50,000। बिजुली बिल थिला तांकर 5,000 वर्तमान है 20,000। चिकित्सा खर्च थिला तांकर मासिक मेडिकल चिकित्सा खर्च 5,000 वर्तमान हो गला 35,000। फोन बिल थिला ताको कर दे वर्तमान 1,500 टंका मासिक एवं ता सहित थिला बही किणवा को मिलबो वर्तमान 10,000 टंका। एमती ओवरऑल देखले पूर्वर विधायक थिला 1,30,000 भितर थिला वर्तमान ताकू कर दे 3,70,000 पाखापाखि मासिक भत्ता। तो बड़ा इंटरेस्टिंग कथा आपको बढ़ेला कि सबु विधायक मिसी निज निज दरमा बढ़ाई। तो तेणुक याठू इंटरेस्टिंग कथा किसी ना राजरास्त शिक्षक बसुँच रेगुलार हो पारनी कि मासिक दरमा बढ़ी पारनी किंतु विधायक माने विधानसभा रे यह पास करदे। आगामी 2026 रे जनवरी रू यह लागू होब। किंतु एठी आमर प्रश्न लोक मानक भितर जो आमे आज बीजेडी बीजेपी कांग्रेस मतभेद अच्छी भाई भाई मानक भितर देखा मिलला जोड़ा कि पेटी पॉलिटिक्स हुए किंतु ए जिनस नथला विधानसभा रे समस्त विधायक गोटे मत थिला। एटा आमको बुझिया पड़िबो प्रकृत रे जनता आउ नेता भितर कौन फरक। आ द्वितीय प्रश्नटे हूँ मोर एटा समस्ते जनसाधारण को मोर अनुरोध आपण माने भाई निहाती भावे जणाइबे ओडिशा रे आमर 6,794 ग्राम पंचायत अच्छी। समग्र ओडिशा रो ग्राम पंचायत रो लोक कहतु आपणक पंचायत को आपणकर विधायक मासक केते थर आसंती बा केते थर जनशुणाणी से शुणती बा पदयात्रा करती टिके सत्यर सहित कहतु।
ନା ସେ ବିଧାୟକଙ୍କର ଦେଖା ଅଛି ନା ସେ ଜନତାଙ୍କର କୌଣସି ପ୍ରଶ୍ନ ଅଛି। କିନ୍ତୁ ଆଜି ବିଧାୟକଙ୍କ ପାଇଁ ଦେଖି ନିଅନ୍ତୁ କେତେ ବଢ଼ିଆ ଯାଇଛି ଟଙ୍କା। ଗୋଟେ ସାଧାରଣ ମଜଦୁରୀ, ଗୋଟେ ମଜୁରିଆ, ତାକୁ 30 ଦିନ ମାସକୁ କାର୍ଯ୍ୟ ମିଳୁନାହିଁ। କିନ୍ତୁ ଏଠି ଲକ୍ଷ ଲକ୍ଷ ଟଙ୍କା ବଢ଼ିଆ ଯାଉଛି ବିଧାୟକମାନଙ୍କର। କିଛି ଅସୁବିଧା ନାହିଁ, ବଢ଼ିଆ ବି ନିହାତି ଆବଶ୍ୟକ। ଏହା ପରେ ବି ମଧ୍ୟ ଗୋଟେ ସାଧାରଣ ଲୋକର କେମିତି ସେ ଜୀବନ ଜୀବିକା କରିପାରିବ ତା ପାଇଁ ବି ଚିନ୍ତା କରିବାକୁ ପଡ଼ିବ। ଏବଂ ନେତା, ଜନତାଙ୍କର ଯେଉଁ ନେତା, ସେ ନେତାଙ୍କୁ ବି ଚିନ୍ତା କରିବାକୁ ପଡ଼ିବ। ପ୍ରତି ମାସରେ ଆପଣମାନେ ପ୍ରତି ପଞ୍ଚାୟତରେ ଏକ ଜନଶୁଣାଣି ରଖିବା ଦରକାର। ବହୁତ ସାଧାରଣ ଲୋକଙ୍କର ବହୁତ ସମସ୍ୟା ହେଉଛି, କିନ୍ତୁ ଲୋକମାନେ କେବଳ 5 ବର୍ଷର ଥରେ ଭୋଟ ଦେଉଛନ୍ତି। ନା ସେ ବିଧାୟକଙ୍କ ପାଖକୁ ଯାଇପାରୁଛନ୍ତି, ନା ତାଙ୍କର ନିଜର ଆପତ୍ତି ଜଣାଇ ପାରୁଛନ୍ତି। ନିହାତି ଭାବେ ଯଦି ଆମମାନଙ୍କର ପଇସା ନେଇକି, ଜନତାଙ୍କର ପଇସା ନେଇକି ଆପଣ ସାଲେରୀ ହଉ କିମ୍ବା ଭତ୍ତା ହଉ ମିଳୁଛି ଆପଣଙ୍କୁ, ତ ନିହାତି ଜନସାଧାରଣଙ୍କର କଥା ଶୁଣିବା ଦରକାର। କିନ୍ତୁ ଏହା ଜନତା ଏବଂ ନେତାଙ୍କ ଭିତରେ ବହୁତ ଦୂରତା ଅଛି। ତ ଅନୁରୋଧ କରାଯାଉଛି ସମସ୍ତ ଜନସାଧାରଣମାନଙ୍କୁ ନିହାତି ଭାବେ ଆପଣମାନେ ନିଜ ନିଜ ନେତାଙ୍କୁ ଦେଖିବା ପାଇଁ ଏକ ପ୍ରୟାସଟି କରନ୍ତୁ, ସଚେତନ ରୁହନ୍ତୁ। ନଚେତ୍ ଆମେ ସବୁବେଳେ ଏମିତି ସମସ୍ୟା ଧରି ବୁଲୁଥିବା, 5 ବର୍ଷରେ ଥରେ ଭୋଟ ଦେଉଥିବା, ନେତା ତାଙ୍କ ଜାଗାରେ ସିଏ ମସ୍ତରାମ ହେଇକି ରହିବେ, ଆଉ ଜନତା ତ ଆମେ 5 ବର୍ଷ ପରେ ଆମେ ତାଙ୍କ କଥା ବୁଝିଦେବା। ଦେଖନ୍ତୁ ଆମରି ପଇସାରେ ସେମାନଙ୍କୁ କେତେ ଟଙ୍କା ନାଖି ମିଳୁଛି। ତାଙ୍କୁ ନିର୍ବାଚନ ମଣ୍ଡଳ ଗସ୍ତ କରିବା ପାଇଁ, ଯେଉଁ ଆମ ନିଜ ନିର୍ବାଚନ ମଣ୍ଡଳରେ ଯେଉଁ ଗସ୍ତ କରିବା ପାଇଁ ବର୍ତ୍ତମାନ 20,000ରୁ 75,000 ଟଙ୍କା ଦିଆଗଲା। କାହିଁକି ଦିଆଗଲା? ଆଜି ବିଧାୟକଙ୍କର ଦେଖା ନାହିଁ। ଚିନ୍ତା କରନ୍ତୁ, 5 ବର୍ଷ ମଧ୍ୟରେ ଯଦି ଚାହିଁବେ ତାହେଲେ କ'ଣ ବିଧାୟକ ପ୍ରତି ପଞ୍ଚାୟତରେ ଜନଶୁଣାଣି ରଖିପାରିବେ ନାହିଁ, ଶୁଣିପାରିବେ ନାହିଁ ଲୋକଙ୍କର କ'ଣ ସମସ୍ୟା ଅଛି? ଚାହିଁଲେ ବହୁତ କିଛି ହେଇପାରିବ। ବଡ଼ ଇଣ୍ଟରେଷ୍ଟିଂ କଥା ହେଉଛି, ଆପଣ ଦେଖିବେ ଯେଉଁମାନେ ବିଧାୟକ ପୂର୍ବରୁ ଥିଲେ ସେମାନଙ୍କୁ ପେନସନ୍ ବି ଅଛି। ତାଙ୍କର ପେନସନ୍ ଥିଲା 30,000, ଏବେ ହେଇଗଲା 80,000 ଟଙ୍କା। ମାନେ ଗୋଟେ ଇଞ୍ଜିନିୟରର ଦରମା ତାଙ୍କୁ ପେନସନ୍ ଆକାରରେ ମିଳୁଛି। ତାହେଲେ ଚିନ୍ତା କରନ୍ତୁ ତାଙ୍କର ରୋଲ୍ କ'ଣ ରହିବା ଦରକାର। ତ ଏତିକି କହିବି, ଆଗାମୀ ଦିନରେ ଆପଣମାନେ ସମସ୍ତେ ନିଜେ ନିଜ ସଚେତନତାର ସହିତ ଏକ ବାର୍ତ୍ତା ଦିଅନ୍ତୁ ଏବଂ କେମିତି ସମସ୍ୟା ଦୂର ହେବ, କେମିତି ସାଧାରଣ ଲୋକଙ୍କର କାମ ହେବ, ତ ନିଜ ନିଜର ବିଧାୟକକୁ ଜଣାନ୍ତୁ। ଏବଂ ଅନୁରୋଧ, ଆଗାମୀ ଦିନରେ ଲୋକମାନଙ୍କର ଭଲ କାମ ହେବ, କାର୍ଯ୍ୟ ହେବ, ପ୍ରତି ପଞ୍ଚାୟତରେ ଏମିତି ଜନଶୁଣାଣି ହେବ ଆଶା କରୁଅଛୁ। ବାକି ରହିଲା ସବୁ ଜନତାଙ୍କର ହାତରେ। ଧନ୍ୟବାଦ।